ያይ ጨፌ ኦሮሚያ ታማ ጅሩረት ፕሬዝዳንት ኢታና ሞትማና ነው ኦሮሚያ ኦቦወሉ አብዲ ወራነ በፈገረገራ ወራነ ሂዳኖ ወራነ ሚዲያ ዲፕሎማሲ ፍከነም ብሮ ኑረት በነሜ ህዱሳኒ ሞኔ ረጀደኒ ረኮነ ገኛ ናን ኦሮሚያ ኬስ ጅሩ ፈራለ ሃርኪ አራራ ሞትማ አኩመድሪ ረት ጅራጀደን ዋሚቺ አራራ ፈራነ ጋን ግግይ ፈሚከና ከከነዲ ደሞ ኦላንቱማ ሴራ ከበቺሱ ሁጂ ወጀኑ ከሰት ገየነ ዋሰከና ኩማከለሳ ስሙርቲ ሳዋንቴፍ ኑጭና ዳበተኒ ጫሳ ነገና ጭና ዳበተኒ የሮ ዶማቲፍ አጀንዳ ከነከሳ ከራ ሂከቀቡ አከበው ደንደን አመስ ከበጀማ ሚሴን ሰጫፌ ከነራ ኡመቶሩሙ ጉቱራ ዴገርሰ ጉዳ ከምበርባኑ ተውይሳት ረኮ ገመከነ ተጃጅላ ወልቀበቴ ሴክተሮ ተሞቱማ ተጃጅለከነም ብረት ሙለቱ ፍሩፍ ከለቲ ገረገራ ከኘ ሆጅታ ቱሬራ አመስታናን ሚሴንስ ጫፌ ኩኑ ዴገራ ዮዴሜ ሆጂን ከነ ተጃጅላ ፎየሱ ጭሜት ፍፋጀደን ከነ ተጃጅላ ከነ ስታንዳርድ ቀባቹ ቀባ ጉያሜ ከሰት ነምኒ ወራቃይ ኒማ በርባድ ሳአሜ ከተ ተጃጅላ ከናርገቹ ቀባ ከራጀዱን ተጃጅለ መኖጂ ሞቱማ ከሰት ከነም ስታንዳርድ ኢሳካ ኡፊያሊን ጎደሜጅራ ዲጂታልሱፍ ከሰቱ ቴክኖሎጂ ፈየደም ኡፊያሊን ጎደሜጅራ ተወረብሊሳ ባፍኔ ነምኒ ረኮ ካኮሚቃ ወካሙ በከከሙ ዳበቴ ብሊሳን ብልብለቴ ረኮ ፊያካታ ኢቲመቹ ደንደው ተወራ ሰረረ ብሊሳ ባፍኔ ጅራ ከነቁፋሚቲ ሚዲያ አንሌ ደግረምነት ሰገንታ ጫጅሩ ቴሌቪዥን ኦሮሚያ ኦቢኤንን አካ ረኮ ከነ ተጃጅለ ማንን ሁጂ ከሰጅሩ ማጋለ ማጋላን ኢፈት ላይ ያከደርቡ ደንደውኔ ሀገተ ኮረኮ ኡመተት ብስኔ ፎየሱፍ ያሊጎኔ ጅር ከነቆፋምቲ ተርካንፊ ባይን ፍረተሚ ጅር በርደን ገዳ ሁጀታ ኩማ ድደሚ ሰደቲ ኦል ግጌሳ ደበለቴ አንጎራ ከኮ ወደሚ ጅራ ገርገሪን እዶ ሁጂ ሰንራ ከኮ አከገዲ ሲ አከሚንዳ አደበም ሲረተ ከዲያቱ ጅራ ከግጌፈም ወደሚ ጅር በረበረና ጂዮተን ጅሃ ከነከስ ቆፈት ሁጀቶ ተኩማ ኩዳ ሰዲ ኦልረት ቢፎል ፈካቱን ተርካንፊ ፍረተሚ ጅር ዳላ ሴራና ላ ወልቀበቴስ ፈዳላ ረኮ ቢየ ከናተ ኡከንብሰን ኦቦወሉን ኮሬውን ዴስኔ ሁርደፊ ጎነን ቡአንገል ማሄ ጉዳዳ ጀረን ውያ ጉያን ሀረርጌ ለማን ቁፈራ ኮንኩላታ ዲበሸንቱ ጂማኒ ዴም ዲበሸኒ ፊሰናው ኮንኩላታ ናኖ ሞየለቲ ወርግተን ባይን ከሰን ቡፈኒ ቡባ ከመጋላ ዳማን ጅር ከናኖ ፍንፍኔ ጅር ባይን ሳች ጅር ማለች ይወል ኮንኩላታ ስላችንቀም ወር ዋርሻን ዳኩ ቀመዲ ፊ ቦቆሎ ከንገረ ክባጅሩ ብየከነ ከሰንጅሩ አቹማን ዳኬ ኦብሸኬ ነጉሬ ገረ ብያላት ሴራ ነለገሰች ረኮም ብያላ ገሱምት ሴራ ነለዴቦ አልቡን ከነከስ ሆሪን አብያከስ ከናፍ ከናቶ አኑ የነት ከላ ገረ ገራ ዳምኔ ኮሬ ዳምኔ ታክስ ፎርስ ስድርካውንደት ካሮራ ባፈኔ ከለቲ ከነ እትዴምኔ ጅራ ከናንስ ዮጥቃት ዮጥቃት ኦሚሽኒከን አክ ከራማሌ እንደም ተዋና ፍርዱፊ ወልራ እንጨኔ ግግስነን ጂያ ተኮከሰ ዋንጂያሸኒ ዋንጂያሸኒ መረን ገዳይን ወጅትን ሆጅተሜ ጅራት ኩኑንዶ ተጅሩ ገሩ ቀመዲ ገረብያ አላት እርጉ ደንደውን እንጅፈኖ ጉዳ አከቴ ኦቦ አወሉን ብሰኒሩም እትጋፈተማን ፓርቲ በዳድና አደሜ ኦሮሚያ አቦ ፍቃዱ ተሰማስ ያይድሌ አርፈፋ ወጋለም መፋበሮጂ ጨፌ ጃፋ መጋላ አዳማት ታማጅሩ ከነረቲ ሞትማ ጅጅረማ ኡመን ኦሮሞ አርሳሜ ቃነሲንጋቴ ከነዱ በትዴብሱፍ ተካላንን ተካለሚን ህንቱር ጀደኒ ከነን ኬሳ ሴነስ ደራ ኢላልቺ ወልቅጥማ ሰቦታ ከገዳንትማት ኢላሉ ቆርማተን ሙዶቻ ጅሩ ኬሳቲ ጀደን ሴነስ ካናንዱራ ቱሬ ኢምቤካማ ሰባፊ ሰብለሞት አመንታወን ገራጎርማወን ጅራን ካና ሁንደሳ አከው ሊገላት ፍረተኒ ውማማ ካና ኬሱሜ ሱዳፍ ኦሶንታን ውማማ ካና ካ ወሊገላት ኡካምሰኒ ተኮጎቹዳፍ ዴማማ ካንቱራ ከታ ኢምቤካማ ካናራ ካኤሞ ሴናፊ ጌሳ አከብያት ካንጅሩሲ ደገቹዳ ዮክኒ ኢሳሳና ሃሉዳን ቆባት ቲበውዳፍ ካያሉ ላልቾን ቱራኒጅሩ ከለቲ ቀብሶ ሞቱማን ትጅሩ ድርሰኒ ከኑበተን ሁምኒ ፍንጣልይ ጅቢን ሰውሮሞ ድርራ ኤገለኒ ቀበን ፈጫሳ እጅባ ተፈልመታ ጅሩስ ጀደን ዲሞክራሲ ቢየከነ ከይሰት ፊዱዳፍ ቆርማታፊ ወረገማ ከፈላ ጅሩ አማማከተ ሂምቤካማ ሴኔስ ኩኒ ሷን በርባንፍ ቆፈ የሮጋ ባባ ከይሰት ከኒ ሂኒከምነ ከተው ወጭማ ይበርባይሳ ከለቲ ቀብሶ ንጀልቀምነኩን ሁንዴራ ዋኑ በቴፍ ዲኒች ከነራ ከውዳን ኡመቶኒ ሱመቶ ሮሞ ከሸከን ወገንቶኒ ሰከ ወልሸከን ካኒ ሰከሸኩ ታይሱዳን አባብዩ ማምርክናይ ካናኪቹ ተሚሱዳፍ አከስመስ ዶም ሱዳፍ
fashale sudaf qabsootaas famudachu ijibata si gocha kanjiran yali jibata unda gocha kanjiranis kana fechal borustanan jibisi fi arabson oromo ittin fufu jechun hindandam wantef oromon kanabe keto kuma sa cimsachu qaban falas jadan arabso fi imona kasikun mira gadan tumara tanka ankun akati fufu dandani subachu danda unro jirata فليس تفيد رمالي الرفضون كسينتور سبب إنسا وماوان انتانف أما بيجيغا جيسا جرائج الرسمو في وانتو تكسي كثميثون دن نيوجن إيسو دائج إنجا جيسا نيوجن نمو إما كاناف مدالي كنون إمبرباج سويج الرفضون أنيس ديبسون اندن دامج وان تيف قرماتلين كون اكجراتن وبچون قرماتلين كونس الكنتو كونك بدون دندين انستشنيج ما جارون اكبر باچس سينسا كان ججيرون اكبر باچس تكما في چمسون اكبر باچس وبچون باي ابر باچساتا كان مليس قرماتون اوما ما في نمتلچن نوتد فنفرچوف اجار سوون سرنا اكبوسا غنفا تجاجل لم ما غاچنا سرنا من مرتي ادا في كنيم برو چمسو نوغا فتا جدان دما منتاتي ولقبته قرماتت بنن مودت دغددوبا شرا سياسا قباچوسا دغت موهن قبوس جدان بفقادون مي امنتا وجي ولقبته جرو كينسوسا امنتارا ونيو مي منتارا garlu wonton ofamatoran basically mulal siyasa gal misa jeegumsan angotrufu katamran angotrufu giddu gal lisani moromo sababin sab yebulcha kan jiro romo ante kanafin isa kan ogane barnotan dinagde an sirnan tokumma kenye cimsun firaba ifachun mukonnan qabso amma irageñikun kan barbadu gudda kata ilalun imbarbachisaychu